ܗܘܐ ܠܗ ܚܒܪܐ ܕܡܪܝܐ ܥܠ ܝܘܢܢ ܓܗܐ ܕܬܪܝ ܠܡܪܐ: ܩܘ ܣܝ ܠܢܝܢܘܐ ܡܕܝܢܬܐ ܓܘܪܬܐ، ܘܡܟܪܙ ܥܠܗ ܟܪܘܙܘܬܐ ܕܐܡܪܢܘܟ. ܘܩܡ ܠܗ ܝܘܢܢ ܘܙܝܠ ܠܗ ܠܢܝܢܘܐ ܐܝܟ ܚܒܪܐ ܕܡܪܝܐ. ܘܢܝܢܘܐ ܡܕܝܢܬܐ ܓܘܪܬܐ ܗܘܐ ܠܐܠܗܐ، ܐܝܟ ܐܘܪܚܐ ܕܬܠܬܐ ܝܘܡܢ̈ܐ. ܘܫܘܪܐ ܠܗ ܝܘܢܢ ܠܥܒܪܐ ܠܢܝܢܘܐ ܐܝܟ ܐܘܪܚܐ ܕܚܕ ܝܘܡܐ. ܘܡܘܟܪܙ ܠܗ ܘܐܡܝܪܗ: ܡܢ ܐܕܝܘܡ ܠ40 ܝܘܡܢ̈ܐ ܢܝܢܘܐ ܒܬ ܬܠܚܐ. ܘܗܘܡܢ ܠܗܘܢ ܐܢܫ̈ܐ ܕܢܝܢܘܐ ܒܐܠܗܐ، ܘܩܛܥ ܠܗܘܢ ܨܘܡܐ، ܘܠܒܫ ܠܗܘܢ ܣܩ̈ܐ، ܡܢ ܓܘܪܝܗܝ ܗܠ ܙܥܘܪܝܗܝ. ܘܡܛܐ ܠܗ ܚܒܪܐ ܠܡܠܟܐ ܕܢܝܢܘܐ. ܘܩܡ ܠܗ ܡܢ ܟܘܪܣܝܗ، ܘܫܩܠ ܠܗ ܡܢܗ ܬܓܐ ܘܠܒܫ ܠܗ ܣܩܐ ܘܬܒ ܠܗ ܥܠ ܩܛܡܐ. ܘܡܘܟܪܙ ܠܗܘܢ ܘܐܡܝܪܗܘܢ ܒܢܝܢܘܐ ܡܢ ܦܘܩܕܢܐ ܕܡܠܟܐ ܘܓܘܪ̈ܢܘܗܝ، ܒܢܝ̈ܢܫܐ ܘܚܝܘܢ̈ܐ ܘܬܘܪ̈ܐ ܘܥܪ̈ܒܐ، ܠܐ ܛܥܡܝ ܗܝܟ ܡܢܕܝ ܘܠܐ ܪܥܝ، ܐܘܦ ܡܝܐ ܠܐ ܫܬܝ، ܐܠܐ ܠܒܫܝ ܣܩܐ ܒܢܝ̈ܢܫܐ ܘܚܝܘܢ̈ܐ ܘܩܪܝ ܠܗ ܠܐܠܗܐ ܒܫܦܠܦܬܐ. ܘܕܥܪ ܟܠ ܐܢܫܐ ܡܢ ܐܘܪܚܗ ܒܝܫܬܐ ܘܡܢ ܓܢܒܘܬܐ ܕܐܝܬ ܒܐܝܕܬܗ. ܡܢܝ ܝܕܥ، ܐܢ ܕܥܪ ܐܠܗܐ ܘܡܪܚܡ ܥܠܢ، ܘܡܕܥܪ ܡܢܢ ܚܡܬܐ ܕܟܪܒܗ ܕܠܐ ܬܠܩܚ؟ ܘܚܙܐ ܠܗ ܐܠܗܐ ܦܘܠܚܢܝܗܝ ܕܬܘܒ ܠܗܘܢ ܡܢ ܐܘܪ̈ܚܬܝܗܝ ܒܝܫ̈ܐ، ܘܡܘܕܥܪ ܠܗ ܡܢܝܗܝ ܚܡܬܐ ܕܟܪܒܗ ܘܠܐ ܬܘܠܩܝ ܠܗ. ܘܦܫܡ ܠܗ ܠܝܘܢܢ ܦܫܡܬܐ ܓܘܪܬܐ ܘܥܝܩ ܠܗ ܐܠܗ ܪܒܐ. ܘܡܨܘܠܐ ܠܗ ܩܡ ܡܪܝܐ ܘܐܡܝܪܗ: ܝܐ ܡܪܝܐ، ܠܐ ܝܗܘܐ ܐܗܐ ܗܡܙܡܬܝ ܟܕ ܐܢܐ ܒܐܪܥܝ، ܘܩܐ ܕܐܗܐ ܣܒܒ ܡܢ ܩܕܡ ܥܕܢܐ ܥܪܩ ܠܝ ܠܬܪܫܝܫ. ܣܒܒ ܝܕܥܢ ܗܘܐ ܕܐܢܬ ܐܠܗܐ ܝܘܬ ܡܪܚܡܢܐ ܘܪܦܪܦܢܐ، ܘܒܝܢܘܟ ܝܪܝܟܬܐ ܘܫܦܩܬܘܟ ܓܘܪܬܐ ܘܟܐ ܡܕܥܪܬ ܒܝܫܬܐ. ܡܕܝܐ ܝܐ ܡܪܝ، ܫܩܘܠ ܓܢܝ ܡܢܝ، ܒܘܫ ܨܦܝܝ ܝܠܗ ܩܬܝ ܕܡܝܬܢ ܡܢ ܕܚܝܢ. ܘܐܡܝܪܗ ܐܠܗ ܡܪܝܐ: ܪܒܐ ܦܫܡ ܠܘܟ؟ ܘܦܠܝܛ ܠܗ ܝܘܢܢ ܠܒܕܪ ܡܢ ܡܕܝܢܬܐ، ܘܬܒ ܠܗ ܒܡܕܢܚܝ ܕܡܕܝܢܬܐ، ܘܬܘܪܨ ܠܗ ܩܐ ܓܢܗ ܚܕܐ ܛܠܢܝܬܐ ܬܡܐ ܘܬܒ ܠܗ ܬܚܘܬܗ، ܕܚܙܐ ܡܘܕܝ ܒܬ ܩܘܡ ܠܡܕܝܢܬܐ. ܘܦܩܕ ܠܗ ܡܪܝܐ ܐܠܗܐ ܠܒܪܐ ܕܩܪܐ، ܘܡܘܓܝܢܐ ܘܣܩ ܠܗ ܥܠܠ ܡܢ ܝܘܢܢ، ܗܘܐ ܠܗ ܛܠܢܝܬܐ ܥܠ ܪܫܗ، ܡܘܢܝܚ ܠܗ ܡܢ ܒܝܫܬܗ. ܘܚܕܐ ܠܗ ܝܘܢܢ ܒܪܐ ܕܩܪܐ ܚܕܘܬܐ ܓܘܪܬܐ. ܘܠܝܘܡܐ ܐܚܪܢܐ ܦܘܩܕ ܠܗ ܐܠܗܐ ܠܬܘܠܥܐ ܒܙܪܩܬܐ ܕܫܡܫܐ ܘܡܚܐ ܠܗ ܠܒܪܐ ܕܩܪܐ ܘܡܘܒܪܙ ܠܗ. ܘܟܕ ܙܪܩ ܠܗ ܫܡܫܐ ܦܩܕ ܠܗ ܡܪܝܐ ܐܠܗܐ ܠܦܘܚܐ ܚܡܝܡܐ ܘܡܘܒܪܙ ܠܗ ܠܩܪܐ. ܘܣܡܟ ܠܗ ܫܡܫܐ ܒܪܫܐ ܕܝܘܢܢ، ܩܕ ܠܗ ܡܢ ܚܡܐ ܘܛܠܒ ܠܗ ܡܘܬܐ ܠܓܢܗ. ܘܐܡܝܪܗ: ܡܛܝܐ ܒܐܝܕܬܘܟ ܝܐ ܡܪܝܐ ܕܫܩܠܬ ܓܢܝ ܡܢܝ، ܣܒܒ ܕܠܐ ܝܘܢ ܒܘܫ ܨܦܝܝ ܡܢ ܐܒܗܝ. ܘܐܡܝܪܗ ܡܪܝܐ ܐܠܗܐ ܠܝܘܢܢ: ܪܒܐ ܦܫܡ ܠܘܟ ܥܠ ܚܕ ܒܪܐ ܕܩܪܐ؟ ܘܐܡܝܪܗ ܝܘܢܢ: ܪܒܐ ܦܫܡ ܠܗ ܠܝ ܘܗܠ ܡܘܬܐ. ܘܐܡܝܪܗ ܐܠܗ ܡܪܝܐ: ܐܢܬ ܐܬܐ ܠܗ ܠܘܟ ܡܘܚܒܢܐ ܕܚܕ ܒܪܐ ܕܩܪܐ، ܕܠܐ ܦܠܚ ܠܘܟ ܘܠܐ ܡܓܘܪܘܣ ܠܘܟ، ܕܗܪ ܒܗܘ ܠܝܠܐ ܕܒܪܐ ܠܗ ܒܝܗ ܒܪܙ ܠܗ. ܐܝܢܐ ܐܢܐ ܠܐ ܐܬܝܐ ܠܝ ܡܘܚܒܢܐ ܕܢܝܢܘܐ ܡܕܝܢܬܐ ܓܘܪܬܐ، ܕܐܝܬ ܓܘܗ ܙܘܕܐ ܡܢ 12 ܪܒܘܬ̈ܐ ܒܢܝ̈ܢܫܐ، ܕܠܐ ܝܕܥܝ ܒܝܠ ܝܡܝܢܐ ܠܣܡܠܐ، ܘܒܘܫܝܘܬܐ ܕܪܙܩܐ. ܩܡ ܠܗ ܨܠܘܬܐ ܫܘܪܝܐ.